ቃለ ዲብ ህሌኩም ሰላማትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከእብ አርእስ አክባር እንበድር። መህረጃን ኤሪትርይን ስካን ኢጣልያ ትከሰታ። መስኡለት መሕበር ወጠን አዋልድ አንሳት ኤሪትርያ አቅሊም ቅብለት በሐር ቀያሕ ሰሚናራት ወዴት። ዲብ መዲነት ሰንዓፌ ከደማት ከህረበት ሰኔ ክምሰል ሀላ ትሸርሐ። ርኢስ አሜሪካ ማንዕ ኢራን እግል ልትረፈዕ ለአፍገረዩ ስታት ክምሰል አዝመ ምኑ ሐበራ። ቻይና ወኢኳዶር እትፋቅ መዓወነት ሕበር ፈረመያ። ወሩስያ ምስል ዩክሬን ህድግ ሳልሳይት ደርበት እግል ቲደ ዱሊት ክምሰልታ አትአመረት። አርእስ አክባር ታብዐኩም፣ አዜ ዲብ ተፋሲል አክባር። መህረጃን ኤሪትርይን ሰነት 2025 ዲብ ኢጣልያ መርባይና ዳርዕና እባ ትብል ሰቅራት፣ እብ መሻረከት ብዝሓም ኤሪትርይን ወመሳኒት ኤሪትርያ ዲብ መዲነት ሚላኖ፣ ሰፊር ኤሪትርያ ዲብ ኢጣልያ አሰይድ ፍስሃጼን ጴጥሮስ ፈትሐዩ። እሊ ዲብ ዮም 28 ወ29 ለገብእ መህረጃን፣ ዕፌ ስወር፣ ዕፌ ዓዳት ወፈን፣ ስስዒት ወልባስ ዓዳት ቆምያት ኤሪትርያ፣ ሰሚናር ወበራምጃት ብዕድ ለከምክም ቱ። እምበል እሊ ሄራር ረዪም ወጠንና ዲብ መጃል ምህሮ ወጠወሮት መቅደረት አዳም ለለርኤ መትመዳት ተዕሊም እብ ዐደድ ለተለ ስወር ቀደማ። እግደ ዲብ ጂል ሐዲስ ለረከደ መህረጃን ምን ኤሪትርያ ለጌሰት ፍርቀት ዓዳት እብ አትቀድሙ ለህሌት ሐልየት ወዓዳት ወጠን ለገምል ክምሰልቱ ለመጸተነ ሐብረ አፍሀመት። ርኢሰት መሕበር ወጠን አዋልድ አንሳት ኤሪትርያ ዲብ አቅሊም ቅብለት በሐር ቀያሕ ሰሚናራት ወዴት። ተፋሲል ናይ እሊ ከበር ምን ሳልሕ ሙሳ ወድ ሐቢብ ታብዑ። መስኡለት መሕበር ወጠን አዋልድ አንሳት ኤሪትርያ አሰይደ ተክአ ተስፋሚካኤል፣ ዲብ ሙዴርያት ነቅፋ፣ አዶብሐ ወአፍዐበት እግል ለሀለየ አዋልድ አንሳት ሰሚናራት ወዴት። ዲብለ ምን ዮም 24 እስክ 27 ጁን ለገብአ ሰሚናራት አሰይደ ተክአ፣ እት ታሪክ አዋልድ አንሳት እብ ዓመት፣ ኤሪትርይን አዋልድ አንሳት ህዬ እብ ፍንቱይ፣ እትለ መደት እለ ራክባቱ ለሀለየ ተጠውር እግል ልብጽሐ ለትዳፍዐ እስትሽሃድ፣ ከምሰልሁመ ዲብለ መጽእ እግል ትትበጸሕ ለትትሐዜ ደረጀት ምስል ለሀለ መታክል ለረከዘ ተውድሕ ፋዬሕ ሀበት። እት መደት እስትዕማር ምስል ለዐለ አፍካር ጨቢብ ወጨቅጥ፣ ጠለብ አዋልድ አንሳት ምስል ዲን፣ ዓዳት ድንጉር ወብዕድ እንዴ ትጻበጠ፣ ወለት አንሰይት መቅደረታ ወብቅዔሃ እግል ትጠውር ሰበት ኢትከደመ ዲቡ፣ ኩሉ ጠለባተ ዲብ ወተብዐት ልተንከብ ክም ዐለ፣ ዲብ መደት ንዳል እግል ሕርየት እብለ ገብእ ለጸንሐ እት ወቀሎት ፈዛዐት ለረከዘ ጅህድ ወእግሉ ለትሰዴ ሕኩመት ለትነሰአ ምስዳራት ላኪን፣ ኩሉ ዲብ ልትቀየር ወአዋልድ አንሳት እብ መሻረከተን ወእስትሽሃደን አካነን ዲብ ምጅተማዕ ዲብ ለአክደ ክም መጽአያ ሐበረት። አሰይደ ተክአ እንዴ አትሌት፣ ሸባብ አዋልድ አንሳት ሬፍዐት እማነት ለቤዘ ለሐልፈየ እማተን ወሐዋተን ሰበት ተን፣ እብ ምህሮ ገጽ ቀደም እንዴ አሳደረየ ወመቅደረተን እንዴ ወቀለየ ዲብ ታምም ተጠውር እግል ለአተጀሀ ክም ወጅብ አፍሀመት። ሙሻርከት እብ ጀሀተን ፋኢደትለ እጅትማዕ ወለትሀየበ ሸርሕ ሐቆለ ዘክረያ፣ መትነዛመን እንዴ አተረደየ ዶር መሕበር እግል ልትወቀል ክም ከድመ ዲብ ለአክዳ፣ መዓወነት ሙሽተርከት ጀሃት እግል ትትወቀል ወእሊ ለሸብህ ሰሜናራት እግል ለአተላሌ ትፋነያ። ዲብ ደንጎበ ሙደራእለ ሰለስ ሙዴርያት እትለ አስመዐዉ ከሊማት፣ ፈዛዐት ወመሻረከት አዋልድ አንሳት እግል ትትወቀል ልትከደም ክም ጸንሐ እንዴ ሸርሐው፣ ዲብለ መጽእ ወክድመ ሀደፍ መሕበር ወጠን አዋልድ አንሳት ኤረትርያ እግል ልትዐወት ኩሉ ምኖም ለልትጠለብ ክም ለአገዱ አከደው። እግል ደማን ከደማት ጣቀት ገብእ እበ ጸንሐ ጅህድ መዲነት ሰንዐፌ መትነፈዓይት ወጠንያይ ክጡጥ ከህረበት ሰበት ገብአት፣ ረኩቡ ለጸንሐው ከደማት ከህረበት ክምሰል ሰና ስካን ሐበረው። ምን ለቀደም እለ ለዐላ ለዘይድ ከደማት ከህረበት እግል ልርከቦ ሰበት ቀድረው፣ ዲብ ሰፋየት ወበቅዔ ለልትሀየብ ከደማት አህምየት ሰበት ቡ፣ ዐቦት ድዋሮም ለሰንድ ወዲብ መናበረቶም ተቅዪር ለልአመጽእ ክምሰልቱ ለሀይበት ረአይ ሐበረው። ሰብ መአሰሳት ብሕተ እብ ጀሀቶም፣ ፈድለ ራክባም ለህለው ከደማት ከህረበት መአሰሳቶም ከደማት ሳፍል ሀይባ ክምሰል ህለያ እንዴ ሐበረው፣ እብ ሰበብ መሐገዝ ከህረበት ጀረ ለጸንሐ መሻክል ሐል ክምሰል ራክባ አብርሀው። መስኡል ውሕደት መራቀበት ቃኑን ወንዛም መዲነት ሰንዐፈ አሰይድ ሀብቶም በይን እብ ጀሀቱ፣ መሐገዝ ከህረበት እግደ መታክል ተጠውር ክምሰልቱ እንዴ ሐበረ፣ ኑቡት ለሀላ ስን ከደማት ከህረበት እግል ዝያድ ዐቦት ለልአትናይት ወጠለብ ሸዐብ ለልአተምም ሰበት ቱ፣ ሰብ መአሰሳት እለ አብካት እለ እንዴ ትነፍዐው፣ እግል ዐቦቶም ወተጠውር መዲነቶም እግል ልክደሞ ትፋና። መዲነት ሰንዓፈ ቀደም እለ ምን መዲነት ዐዲ ቀይሕ ከደማት ከህረበት ረክብ ክምሰል ጸንሐት ልትአመር። ዲብ ምዴርያት ማይ ዓይኒ፣ ድህር መሻረከት አዋልድ አንሳት ዲብ ዐግሎ ተዕሊም እግል ትትወቀል መሐበር ጎማት ገብአ። አዜመ ተፋሲል ናይ እሊ ከበር ምን መንሱረ ዑስማን እግል ልትቀደም እናቱ። ዲብ ምዴርየት ማይ ዓይኒ፣ ድህር መሻረከት ዲብ ዐግሎ ተዕሊም እብ ዓመት፣ ዲብ አዋልድ አንሳት ህዬ እብ ፍንቱይ ሐል እግል ትርከብ፣ እት ዮም 25 ጁን መሕበር ጎማት ገአ። ለወካይል ሸዐብ፣ ሙደራእ፣ መስኡሊን መካትብ ሕኩመት ወጀብሀት ለሻረከው ዲቡ በርናምጅ፣ አግዳ ሰበብ አትካራም ደረሳ ምን ዐግሎ ተዕሊም እንደ ተአመረ ሐል እግል ልርከብ እግል ልትነሳ ለወጅቡ ምስዳራት ለረከዘ ዐለ። ዲብ ፈርዕ ተዕሊም አቅሊም ግብለት መስኡል ውሕደት ጠወሮት መቅደረት አዳም መምህር ወልደገርግስ መጎስ፣ መሻረከት አዋልድ አንሳት ዲብ ዐግሎ ተዕሊም እት ክል ሖል ለለአርኤ እብ ዐደድ ለተላ ሸርሕ ሐቆ ለቀደማ፣ እብ ለትፈናተ አስባብ ዲብ ኩሉ ደረጃት ዐደድ አዋልድ አንሳት ድሁር ክም ህለ አብርሃ። መስኡል መክተብ ተዕሊም ምዴርየት ማይ ዓይኒ መምህር ጠዓመ ፍትው እብ ጀሀቱ፣ እብ ፍንቱይ ዲብ እዳራት ደዋይሕ ዑና ዋጦት ቅናፍና ወዴዳ፣ እብ ሰበብ ድሁር መትአያስ ደረሰ ወሀመለ ዋልዴን ትሉሉይ አትካራም ክም ልትረአ እንደ ሐበረ፣ እሊ እግል ልሰያሕ ዋልዴን ለአተጀሀት አትፋዝዖት ገብእ ክም ህሌት ሐበረ። ዱሉይ ለሀለ መአሰሳት ተዕሊም ሸዐብ እብ ዋጅብ እግል ልትነፈዕ እቡ ክም ወጅብ ለአትፋቀደ መስኡል ፈርዕ ተዕሊም አቅሊም ግብለት መምህር ህብትዝጊ ኪዳኔ እብ ጀሀቱ፣ ለሰበብ እብ ዋጅብ እንደ ተአመረ እግል ልሰያሕ ኩሎም ለትከስሶም ጀሃት መስኡልየት እንደ ነስአው እግል ልሽቀው አትፋቀደ። መሻርከት ዲብ ለቀደመው ረአይ፣ አግዳ አትካራም ምን ዐግሎ ተዕሊም፣ ሪም መዳርስ፣ መናበረት ስብክ ሳግም ክምሰልሁመ ድህር መታብዐት ዋልዴን ክምቱ እንደ ሸርሐው፣ ዲብ ሸዐብ ወደረሳ ለአተጀሀት አትፋዝዖት እግል ትትወቀል ተሐሰበው። ዲብ ደንጎባ፣ ምዲር ዓም ቅስም መሕበራይ ከደማት አቅሊም ግብለት አሰይድ ቀልአብ ተስፋስላሴ፣ ሸዐብ ከደማት ተዕሊም እግል ልትወሳዕ ወድያ ለሀለ ፊራሮ ገዛፍ ለትትሐዘ ፍገሪት እግል ተሀብ፣ ክል ዓኢለት አጀኒታ እስክ ዐግሎ ተዕሊም እንደ ነደት መትነፈዓይት እግል ትግባእ ክም ወጅብ አፍሀማ። ምን 3 እስክ 5 ወሬሕ ምህናት ለደርሰው ሰዓ አዋልድ አንሳት ለብእቶም 146 ደረሳይ ኩልየት ሕክምና ወዕሉም ዓፍየት ኦሮታ ዲብ ዮም 27 ጁን ደሐረው። ለማጥመጦር ተዕሊም አካዳሚ እብ ፍዕል ወነዘር ለተሀየበ ተእሂል፣ መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል ምስለ ኩልየት እንደ ተዓወና ለነዘመዩ ቱ። ለደረሳ ግራፊክስ፣ ህግየ አሻይር፣ ህግየ ዐረቢ፣ ኤሌክትሮኒክስ ወሙሲቀት ክምሰል ደርሰው መስኡል መሕበር ወጠን ሸባብ ወደረሰ ኤረትርያ ዲበ ኩልየት ሻብ አብርሀለይ አሰፋው ሸርሐ። ዲብለ ኩልየት ሙዲር ሽኡን ደረሳ አሰይድ ኤልያስ ተዐገስ እብ ጀሀቱ፣ ደረሳ ለደርሰው ምህናት ዲብ መንበረቶም ወለተሌ ወራታቶም ሴድያይ ክምሰልቱ እንደ ፈሀመው፣ እት መንፈዐቶም ወመንፈዐት ሸዐቦም እግል ለአውዑሉ ተሐሰበ። መስኡለት መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል አሰይደ መንሱረ እስማዒል እብ ተረታ፣ ደረሰ ለረክበው በክት ምህነት እብ ፍዕል እግል ልጠውሩ ወዲብ ስነኖም እግል ለሓሉፉ ትፋኔት። ዲብ ምዴርያት ማይ ዓይኒ፣ ማይ ምኔ ወሰረጀቃ ሸዐብ ወሸቃለ ሕኩመት ለአፍገረው 330,000 ናቅፈ እግል ዓይላት ሹሀዳ ትካፈላ። እብ አሳስ ለበጽሐተነ ሐብሬ፣ ዲብ ምዴርየት ማይ ዓይኒ ሸቃለ ሕኩመት 45,000 ናቅፋ፣ ደረሳ መድረሰት መአንብታይት ወምግባይት ደረጀት ቀላይ በዐልቴት 70,029 ናቅፋ፣ ስካን 14 እዳረት ደዋይሕ ህዬ 8,271 ናቅፋ ትበርዐው። እት ምዴርየት ማይ ምኔ እሊ በሸቢ ሸቃለ ሕኩመት 90,000 ናቅፋ፣ ስካን ሽብህ መዲነት ማይ ምኔ 26,200 ናቅፋ ክምሰልሁመ፣ አንፋር መሕበር ወጠን አዋልድ አንሳት ኤረትርያ እብ 8 ማርስ ለአፍገረያሁ 12,000 ናቅፋ እግል ሕድ ለሸብህ መዓል ወዐላ። እምበል እሊ ዲብ ማይ ምኔ ለነብር አሰይድ ሰናይ ነጋሲ እግል ስሰ ዓይለት፣ አሰይድ ኑር ሕሼን መሐመድ ኑር ህዬ እግል 10 ዓይለት ናይ ሹሀደ ሰዳይት መዋድ ወደው። ዲብ አቅሊም ምግብ ምዴርየት ሰረጀቀ ህዬ አንፋር መደንይን ሸቃለ 69,500 ናቅፋ ሰዳይት ግሩሽ እግል ዓይላት ሹሀዳ ክምሰል ወደው ወኪል ኤሪና ሐበራ። ከበር እስትሽሃድ። ሙናድል ገዲም ተወልደ ድራር ብርሃኔ ዲብ ዮም 27 ጁን እት 75 ሰነት ዕምሩ እብ ሕማም አስተሽሀዳ። ዲብ ወርሕ አፕሪል ሰነት 1974 ዲብ ጀብሀት ተሕሪር ኤረትርያ ለአልተሐቃ፣ እት ወርሕ ጃንዋሪ ሰነት 1975 ህዬ ዲብ ቅዋት ሸዐብ ተሕሪር ኤረትርያ ለአትሓበረ ሙናድል ተወልደ ድራር፣ ዲብ መደት ግድላ እግል ሕርየት ዲብ ዴሽ ቅታል አቅሳም ተንዚም ሐቆ ሕርየት ህዬ ዲብ መፈወድየት ራድኢት ወላጅኢን ኤረትርያ እብ ደረጀት መስኡል መዋሰላት፣ ክምሰልሁመ መስኡል ፈሬዕ መዋሰላት ምድር አቅሊም ቅብለት በሐር ቀያሕ እንደ ገብአ፣ እግል ሸዐቡ ወወጠኑ መሰባል ለከድማ ምሔርባይ ቱ። ሸሂድ ገዲም ምናድል ተወልደ ድራል በዐል ፈራዕ ወሐምስ ዋልድ ቱ። ዓደት ቀብሩ ህዬ ዮም 28 ጁን ሰር አምዕል ዲብ መቅበረት ሹሀዳ አስመረ ገብአት። ውዛረት መዋሰላት ወእትሳላት እብ እስትሽሃድ ገዲም ምናድል ተወልደ ድራር ብርሃነ ሐዘነ ዲብ ሸሬሕ፣ እግል ዓይለቱ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከመታቅብለትና አስክ እለ ለታብዐኩሙ አክባር ቀበት ዐድ ቱ ለዐለ ሐቆላ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ነአርሕብ ብኩም ዲብ አክባር ካርጅ። ርኢስ አሜሪካ ዶናልድ ትራምፕ ዲብ ኢራን ገብእ ለዐለ መኔዕ እግል ልትረፈዕ ለአፍገረዩ ስታት ክምሰል አዝመ ምኑ፣ ማሌ 27 ጁን ሐበራ። ርኢስ ትራምፕ እሊ ለሐበረ ሜርሓይ ደያነት ኢራን አያቱላ ዐሊ ካሚኒኢ፣ ደውለቱ ድድ እስራኤል ወአሜሪካ ለገብእ 12 አምዕል ለአተላለ ሐርብ ክምሰል ተዐወተት ወዲብ መራክዝ ነወውያተ ለገብአ ህጁም ክምሰል ኢተዐወተ ለሀበዩ ሸሬሕ ክምሰል ነክራቱ። ኢራን ለበርናምጅ ነወዊ አደቀበት ምን ገብእ፣ ህጁም እግል ሊደ ዲበ ክምሰል ቀድርመ ርኢስ አሜሪካ እብ ተውሳክ ሐዘረ። ርኢስ ትራምፕ ደውለቱ ዲበ ሐልፈት ሳምን ዲብ ሰለስ መርከዝ ነወዊ ኢራን ለወዴቱ ህጁም ለመራክዝ ክምሰል ደመረ፣ ምናተ ዲብ ሐንተ እርድ ለሀለ መራክዝ ጽዋር ነወውየት ክምሰል ኢደምረቱ፣ ምናተ ለበርናምጅ ነወዊ ኢራን ህዬ አውርሐት ገጽ ሐር ክምሰል አቅበላመ ተቃሪር ለሐብር። እሊ ክእነ ዲብ እንቱ፣ ወዚር ካርጅየት ኢራን ዐባስ ዒራቅዲ ርኢስ ዶናልድ ትራምፕ ምስል ኢራን እግል ለአተፍቅ ሐቆ ገብአ፣ ዲብ ሜርሓይ ደያነት ኢራን አያቱላ ዐሊ ካሚኒኢ ሕሽመት እግል ለርኤ ክምሰል ወጅብ ተሐሰበ። እብ ጀህት ብዕደት፣ ኢራን ወአሜሪካ ወእስራኤል ለአጅረያሁ ዲበ አርወሐት አምኣት አብርያእ ለአፍና ወብንየት ተሕትየት ዲበ ህጁም ለአጅረ ወደማር ለሰበበ፣ እብ ሸክወት ረስሚ ዲብ መክተብ ወቁል መፈወድየት ሕቁቅ ወድ አዳም መነዘመት መጅልስ ቅራን ክምሰል ቀድም አትአመረት። ቻይና ወኤኳዶር እትፋቅ መዓወነት ሕበር ፈረመያ። እሊ እትፋቅ እሊ ለአትባጽሐ ርኢስ ቻይና ሺ ጂንፒንግ ወርኢስ ኤኳዶር ዳንኤል ኖቦያ ማሌ 27 ጁን ዲብ መዲነት ቤይጂን ሐቆለ ወደዉ ህድግ ቱ። ክልኦት ለሜርሓይ ተጃረት፣ እቅትሳድ ወክስአት ረአስማል ለብዲቡ ለትፈናተ መጃላት ዲቡ ለትገብእ መዓወነት እግል ትዕቤ ሀድገው። ርኢስ ሺ ጂንፒንግ ዲበ ለቀደመዩ ሸሬሕ፣ ዮም ዓመት 54ይት ሰነት መትአሳስ ዕላቀት ዲፕሎማስየት ክልኤ ለደውለት መትቀዳም ሰኒ ተርኤ ክምሰል ህሌት ዋድሐ። ፍንጌ ቻይና ወኤኳዶር ሰነት 2013 ለትባጽሐ እትፋቅ ሕር ትጃረት፣ ዲብ ወርሕ ማዩ ሰነት 2024 ዲብ ፍዕል ሐቆለ ወዐላ መባደለት ትጃረት ክልኤ ለደውለት ዐቦት ክምሰል ሰጀለት ተቃሪር ለሐብር። እሊ እብ ቻይና ለአትበገሰ መሽሮዕ ርሒብ፣ ሀደፉ ፍንጌ ድወል ዲብ እቅትሳድ መትጻባጥ ለአከልቅ ወብንየት ተሕትየት ለአደቅብ ክምሰልቱመ ልትሐበር። ርኢስ ሩስያ ቭላድሚር ፑቲን፣ ደውለቱ ምስል ዩክሬን ህድግ ሳልሳይት ደውረት እግል ቲዴ መዳሊት ክምሰል በ አትአመረ። ለህድግ ሐርብ ዩክሬን ሐል እግል ልርከብ እብ ክልኢቱ ለጅሃት ለአትቀደመ ይማማት እት ሕድ ለበይእ ምንመ ኢገብእ፣ ርኢስ ፑቲን ሕቡር ሀላ። ክምለ መስኢት ለገብእ ዲቡ፣ እብ ሩስያ ወዩክሬን ቅዱም ለዐለ ይማማት ሰላም ዲብ ሕድ ለበይእ ክምሰል ኢኮን፣ ናይ ሕበር መፍሁም እግል ልትረከብ ወፈርገን እግል ልጭበብ ህዬ ህድግ ክምሰል ለአትሐዘ ለሐበረ ርኢስ ፑቲን፣ ሰብ ሰልጠት ክልኤ ለደውለት እብ ሰበብ እሊ ለሀድጎ ክምሰል ህለው ወሐቆለ ህድግ ህዬ መባደለት አሲሪን እግል ሊደው ክምሰል አተፋቀው ሸርሐ። እብ አሳስለ እትፋቅ ክልኤ ለደውለት ምን 25 ሰነት ወተሐት ለዓማሮም አሲሪን እግል ልጠለቆ ለልሐብር ተቃሪር፣ ሩስያ ሐድ 6000 ግናዘት ዲብ ሐርብ ለአትቀተለው ዐሳክር ዩክሬን ክምሰል ሰለመት፣ ሐድ 3000 እብ ተውሳክ እግል ትሰልም ዱሊት ክምሰል ህሌትመ ልትሐበር። ምናተ ሩስያ ምን ዩክሬን ገናይዝ ክምሰል ኢትከበተት አትአመረት። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ። መሀረጃን ኤረትርዪን ዲብ ኢጣልያ ትከሰተ። ርኢሰት መሕበር ወጠን አዋልድ አንሳት ኤረትርያ ዲብ አቅሊም ቅብለት በሐር ቀያሕ ሰሚናራት ወዴት። እት መዲነት ሰንዓፈ ከደማት ከህረበት እግል ልስኔ ልትከደም ለጸንሐ ተቅዪር ክም አምጽአ ሸርሐ። ርኢስ አሜሪካ መኔዕ ኢራን እግል ልትረፈዕ ለአፍገረዩ ስታት ክምሰል አዝመ ምኑ ሐበራ። ቻይና ወኤኳዶር እትፋቅ መዓወነት ሕበር ፈረመያ። ወሩስያ ምስል ዩክሬን ህድግ ሳልሳይት ደውረት እግል ቲደ ዱሊት ክምሰልተ አትአመረት። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።